ଡାଲ ଭରିଆ କର କିଆ ଭରି ସିନ୍ଦୁର ହୋ, ଡାଲ ଭରିଆ କର କିଆ ଭରି ସିନ୍ଦୁର ହୋ। ଆମେ ଶ୍ୱଶୁର ଯାଏବଙ୍ଗ କରମେ କେସେ ବାକି ଧନି ଧନି। ନମସ୍କାର, କର୍ମଧର୍ମ ପ୍ରଡକ୍ସନ ଚ୍ୟାନେଲ୍ କେ ଆଜ୍ ଏକ ଏପିସୋଡ ମହାନ ତମର ସକଲ ଲୋକକେ ମୋର ସ୍ୱାଗତ। ମୁଇଁ ଶିବ ବିନ୍ଧାଣୀ। ତ ଆଜ୍ ଆମର ଏ ଏପିସୋଡ ମହାନ ଆଉ ଏହି ଭାଦ୍ରବ ମାସ ଏକାଦଶୀ ଆମର ଯେ ଯାଇତେକ ବଡ଼ ପୂଜା କରମ ପୂଜା। ତ ଓ ହିସାବେ କରମ ପୂଜା ବିଷୟ ମହାନ ଆମର ଯେ ଆଧୁନିକ ଯୁଗ କେର୍ ଯୁବପିଢ଼ି ବହୁତ କିଛି ନି ଜାନତେ। ତ ଓହ ବିଷୟ हमरा ଆଜ୍ ଆମର ଏକଟି ଗୁରୁଜନ ସଙ୍ଗେ ଗାଲମାର ପେ ଆମର କର୍ମଧର୍ମ ପ୍ରଡକ୍ସନ ଅଫିସ କେ ଡାକଲା ହେଇକେ ଅଖରା। ତ ଅଖରା ହମର ଯାଇତେକ ଯେ ବୃତ୍ତି ଆହିକେ ସାଲ କାମ କେରତେ, ଚାଷବାସ କେରତେ, ଆର୍ ହମର ଯାଇତେକ ଯେତକୁ ପରମ୍ପରା ରୀତିନୀତି ରହି ଆଉଲା ହିକେ ଓହ ବିଷୟ ଅଖରା ବହୁତ କିଛି ଜାନତେ। ଓହ ନାମ ହଲିକ ସୁରେନ୍ଦ୍ର ବିନ୍ଧାଣୀ, ମାରାଙ୍ଗତାନି ଘର। ଦାଦା ନମସ୍କାର। ନମସ୍କାର। ତ ଏଖନ ତ ଆଉ ଏଇ କିଛି ଦିନ ପରେ ଭାଦ୍ରବ ମାସ ଅତିକେ, ତ ଏକାଦଶୀ ଆମର ଯେ ବଡ଼ ପୂଜା ହେଇକେ କରମ ପୂଜା। ଆକ୍ଚୁଆଲି କରମ ପୂଜା କେ ଯେ ମହତ୍ୱଟା ହେଇକେ ଆମର ଯେତେ ସକଲ ଲୋକ ହିଁ କେରତେ, ମାହାତ ଲୋକ କେରତେ, କିଛି ଓଡ଼ିଆ ଆହତେ ଓଡ଼ିଆ ଲୋକ କେରତେ, ସାନ୍ତାଳ ଲୋକ କରମ କେରତେ। ତ ଅଖର ଯେନ୍ କରମ ପୂଜାଟା ହେଇକେ ଆର୍ ଆମର ଯେ କରମ ପୂଜାଟା ହେଇକେ ସମାନ ସମାନ ନ କିଛି ଭିନ୍ନ ହେଇକେ କେ? କି ଭୂମିଜ କି ମାଝି ମାହାତ ଏଗା ଅଖରା ଟୁକୁ ଅଲଗା ହେଇଯାଉତେ। ହମର ଅଲଗା। ହମର ଟୁକୁ ଅଲଗା ହେଇଯାଉତେ। ନିହାତି ହମର ଟୁକୁ ଭିନ୍ନ, ଅଖର ଟୁକୁ ମାନେ ଭିନ୍ନ। ଜାତି ଦେଖୁନ୍, ଅଖର ଟୁକୁ ସାଧାରଣ ହଉ କି ହମର ଟୁକୁ କାମର ସମାଜ ଟୁକୁ ଆଟୁ ବେଶୀ ଭଲ କଡ଼ା। ଭଲ କରତେ। ଯେ କରମ ଯେ ପୂଜାଟା हमरा करे ହେ, କରମ ପୂଜାଟା କୋନ୍ ଠାକୁର କେ ଲାଗି କୋନ୍ हमरा କରମ ପୂଜାଟା करे ହେ? ଧର୍ମ କରମ କେ ଦେଖୁନ୍, ତାପରେ ଆମର କରମ ଧର୍ମ କେ ଦିଆଯାଏ। ଦିଆଯାଏ। ତ ମାନେ ଏ ଯେ ଭାଦର ମାସ କେ ଆଉଲିକେ ଏକାଦଶୀ, ଏକାଦଶୀଲେ ମାନେ ଓକର କେତେଟା ଟାଇମ୍ କେତେଟା ହେଇକି ଯେ, କେତେ ମାସ ଧରି କୋନ୍ କେରି ହୋଇକେ କରମ ପୂଜାଟା? ମୋଟାମୋଟି ଭାବେ କାମାର ଲୋକେ ଏକାଦଶୀ ଦିନ ବେଶୀ କର। ହଁ। ଆର୍ ତାପରେ ଇଟା ମଗଶିର ମାସ ପର୍ଯ୍ୟନ୍ତ ଚଲେ। ମାନେ ଇଟା କିନା ଲାଗି କେରା, ମାନେ କିସନ୍ ମାନେ ଏକ ଲୋକ ମାନସିକ ରାଖିଥାକି ଉହେ କେରି ନ ଏସନ୍ ଯଦି ଓକର ଖୁସି ମହାନ ପୂଜା କରି ପାରି ନ, ମାନେ କେସନ୍ କିନା ଯଦି ଏକ ଲୋକ ନି କେରଲା କିଛି ଅସୁବିଧା ହେ କି? ହଁ, ଅସୁବିଧା ହତେ କେ, ଯଦି ମାନସିକ କରି କୋନ୍ ଯଦି ପୂଜା ନି କରି, ତାହେଲେ ତ ଅସୁବିଧା ହଏ ନିହାତି। ଓକେ, ବିଭିନ୍ନ ପ୍ରକାର ଅସୁବିଧା ଦେଖା ଦେଖି। ନିହାତି ଦେଖା ଦେଖି। ଯେତେ ଖେଲ ବି ଆଘୁଲେ ଚଲି ଆଉଲା ହେ କେ, ଆମର ରୀତିନୀତି। ଇ ଠାକୁର, କରମ ଠାକୁର ହମର, ମାନେ ଏଖନ ଠାକୁର ତ ନା ଲାଗେ ହମର, ମାନେ ଯଖନ ଯେ ମାନେ ପୃଥିବୀଟା ହଲେ, ମାନବୀ ସୃଷ୍ଟି ହଲା, ଓହେ ପାଖାପାଖି ଲଗାଲା ହେ ହମର ସଙ୍ଗେ ଆହେ। ତ ଏ ଯେ ଧରା ଯୋଉ ହମର କରମ ପୂଜା କେରେ ହିଏ, ମାନେ କରମ ଗାଛଲେ ଦୁଇଟା ଡାଲ କାଟି ଆନେ ହେତେ। ତାପରେ ହମର ଏକଟା ଜାଗା ମହାନ ଭଲ ସେ ସଫା କରି କୁନ୍ କରମ ଆଖଡ଼ା ବନାଇ କୁନ୍ ଓକେ ଝୁଣା ଧୂପ ଦେଇ କୁନ୍ ପୂଜା କରି ହେତେ। ଏ ଯେ ନିୟମ କାନୁନ ଯେତକୁ ଆହିକେ ତୋହର ଆଘୁ ମାନେ ତୋହରା ଯଖନ ହମର ନିଆ ରହେ ହେଲିଆ, ଉଖନେ ଜନ୍ ନୀତି ନିୟମଟା ରହେ ହେଲି, ଆର୍ ଏଖନ ଯେ ଆଧୁନିକ ସମାଜ କେ ନୀତି ନିୟମ କିଛି ଭିନ୍ନ ଭିନ୍ନ ହଲା ହେ କି ନା ଓହ ନୀତି ନିୟମ ମହାନେ ଚଲି ଆବେ କେ? ହଁ, ଯାହା ଦେଖ, ହଁ, କିଛି କିଛି ବଦଲି ଯାଏ ଜାଗା ଜାଗା ମାନ। ଆର୍ କିଛି ଜାଗା ଜାଗା ମାନ ଓହ ନିୟମ ହିଁ ଆଏ, ଆଗକୁ ନିୟମଟା ହିଁ ଧରଲା। ମାନେ ଯେ ଯେସନ୍ ମାନି ପାରଲା। ମାନି ପାରଲା। ଏଖନ କଥା। ମାନେ ସ୍ୱାଧୀନ ଯୁଗ, କିନା ହତେ, କେହି ନି ଆର୍ କେରାନ, କେରିଦେଲେ ବି। ମାନେ ଯୋନ୍ଟା ମାନେ ଉଦାହରଣ ଧରାଯାଉ ଦେବହାନ। ହଁ। ଆଘୁ ପାତ୍ ମହାନ ଦୋନା ବେନାତେ। ହଏ, ହଏ। ଆଜକାଲ କିନା ପ୍ଲାଷ୍ଟିକ ଦୋନା ମିଲେ, ଓହଟା ହେଲେ ହତେ ଟିକେ। ହଁ ନ ନି? ହଁ, ଆର୍ ଯୋନ୍ଠି ନେଇଖେ ଧର ଗାଛ ପାତ କି ବନ ବଦା ନେଇଖେ, କିନା କରତା, ପ୍ଲାଷ୍ଟିକ ଦୋନା ମହାନ ସିନ୍ଦୁର ଦେଇ କୋନ୍ ପୂଜା କରେ। ନିହାତି କରମ ପୂଜାଟା ଯେ ହଇକେ, ଆକ୍ଚୁଆଲି କୋନ୍ କୋନ୍ ଠାକୁର କେ ନାମ ଲେଗି କୋନ୍ ଆକ୍ଚୁଆଲି କରମ ପୂଜାଟା କରା ହେକେ? ଆମର ଯେତକୁ ବଡ଼ ଠାକୁର ଗା ହତେ, କିନା କିନା ଅଖର ନାମ କିନା କିନା ହେଇକେ? ହମର ଯଖନ ଯେ ବାଲି କୁଢ଼ା ଆନେ ଯାପ ନଦୀ କେ, ଆଗୁ ତ ମେନ୍ କଥା ଓହଟା ଆଗୁ। ଉଠିନ ଯଖନ हमरा ଯାଇ ହେବ, ଓକର ସଜବଜ ଲଇକନ୍ ଯାଇ ହେବ, ସିନ୍ଦୁର, ଧୁନା, ଧୂପ, ସବୁ ନିଆର ଲଇକନ୍ ଯାଇ ହେବ, ଡାଲା, ମାଚି ସବୁ ଲଇକନ୍ ଯାଇ ହେବ, ବାଲି ଆନେ। ଅହନିଆର ବାଲିକା ଏଠିନ ଗାଦା କରିକନ୍, ଜନ୍ ଟିକେ ଏଖନ ଦେହରି, ଜନ୍ ଘରେ ଏଖନ ପୂଜା କରେ ଦେହରି, ଓଡ଼ିଆ ମହାନ ବାଭନ୍ ଯେନ୍ କି। ହଁ, ମାନେ ଦୁଧ୍, ଉଖୁଡ଼ା ମିଠାଇ, ଧୁନା, ଧୂପ, ସିନ୍ଦୁର ସବୁ ଲାଗଲା ହେ। କାଜଲ ଫାଜଲ ସବୁ ଲାଗଲା ହେ। ଉଠିନୁ ଆଗୁ ପୂଜା କରି ମାନେ କିନା, ଆଗୁ ଧର୍ମ କରମ୍କେ ଯେତିକେ, ତାପରେ ନେଦିକେ ଯେ ଓଖନ୍ ଆମର ଆହେ ଜଲ କୁଆଁରୀ, ପାତାଲ କୁଆଁରୀ, ବନ କୁଆଁରୀ, ହେଗା ଦେଇକୁନ୍, ତାପରେ ଆମର ଯେ ସାତ ବହନି ଆହତେ, ଅଖରାକେ ବି ସିନ୍ଦୁର କାଜଲ ଦେଇକୁନ୍, ଓଟା ସିରାଲା ପରେ, ତାପରେ ଯାଇ ବାଲି କୁଢ଼ାତା। ଉଲ୍ଟାଇ କୁନ୍, ଏକ ବାର ଉଲ୍ଟାଇ କୁନ୍। ତିନ୍ ବାର, ମାନେ ତିନ୍ ବାର ଯେସନ୍ ଲାଲଟା ଭର୍ତ୍ତି ହକା। ତିନ୍ ବାର ନି ହେଲେ ବି, ଯଦି ନି ହେଲେ କେ, ପାଞ୍ଚ ବାର ବି ହେଇଯାଏ କେ, ପାଞ୍ଚ ବାର ବି କରତ। ତ ଆରେକଟା କଥା, ବାଲିକୁଢ଼ା କଥା ଯଖନ୍ କହେଲେ ହେ, ଇଟା ତ ହମର କରମ୍ ପୂଜା କେ ପ୍ରଥମ ପର୍ଯ୍ୟାୟ। ପ୍ରଥମ ଏଟା। ତ ବାଲିକୁଢ଼ା ମହାନ ମୁଇଁ ଶୁନଲା ହୁଁ ଯେତକୁ, ବାଲିକୁଢ଼ା ମହାନ ଏଟା ଗୀତ ଗାଇ କୁନ୍ ଯାତେ, ବାଲିକୁଢ଼ା ଖନେ। ତ ଯଦି ତୋହରା ଜାନଲା ହିଆ, ଓ ଗୀତଟା ଟୁକୁ ହେଦିନ ଶୁନାଲେ ବହୁତ ଭଲ ହେଇଥିଲେ କି। ଆସ ଗୋ ମା ବହିନ ଗା ଗଙ୍ଗା କେ ଯାବୁ, ଆସ ଗୋ ମା ବହିନ ଗା ଗଙ୍ଗା କେ ଯାବୁ, ଗଙ୍ଗାର ସୁରୁ ବାଲି ଆନିବ, ବାଲି ବାଛିବ, ବିହୁନ ବୁନିବ, ତବେ କୁଢ଼ାବ। ଗଙ୍ଗାର ସୁରୁ ବାଲି ଆନିବ, ବାଲି ବାଛିବ, ବିହୁନ ବୁନିବ, ତବେ କୁଢ଼ାବ। ଯାହଉ, ବହୁତ ବଢ଼ିଆ ଲାଗଲି କି ଏ ଗୀତ କେ ଆଜକାଲ ବହୁତ କମ୍ ଶୁନିଲା ମିଲେ କେ। ଏଖନ୍ ତ କିନା ମାନେ ଡିଜେ ଜମାନା ହେଇଗଲି। ହଏ। ଆଗୁ ଯେସନ୍ ରହେ ହେଲେ ବୁଢ଼ା ପୁରଖା ଲୋକ୍ ଗୀତ ଗାଏ ହେଲା। ତ ଇଟା ହେଲେ ବାଲିକୁଢ଼ା ପ୍ରୋସେସଟା ତୋର ଯେନ୍ଟା କହେଲେ ହେ। ହଁ। ବାଲିକୁଢ଼ା ପରେ ଓକର ଯେନ୍ ପ୍ରୋସେସଟା ହେ କି, ଓଟା କିନା ନିଆର କିନା କେରତେ? ଓକର ପ୍ରୋସେସ ଯେ ହେଲେ କି ଯେନ୍ ବାଲି ତ ନଦୀ ଲାଗଲା, ଲାଗିକୁନ୍, ବିହୁନ ବୁନି କୁହୁନ୍, ଡାଲା ମହାନ ରାଖତା, ତାପରେ ଓ ହିସାବେ ଏଖନ୍ ମଙ୍ଗଳବାର ବାଲି କୁଢ଼ାତା, ବୁଧବାର ଦିନେ ଜାଗାତା, ଆର୍ ଗୁରୁବାର ଦିନେ କରମ୍ ଗାଡ଼ତା। ଗାଡ଼ତା। ବାଲିଟା କୁଢ଼ାଲା। ହଁ। ଯେନ୍ ମାଚିଟା ରାଖତା ବାଲିଟା, ଓହୋ, ମାନେ କୋନ୍ ଘରେ ରଖାଯାଏ ଗୁଟା? ନ ଯେନ୍ ଠିନ୍ ରଖିଦେଲେ? ନାଇଁ, ନାଇଁ, ଉଟା ଅସନ୍ ବନତେ କି ନି, ଉଟା ଇଶାନେ ରାଖତା। ଇଶାନ? ଇଶାନେ ରାଖତା। ଇଶାନଟା ମାନେ କୋନ୍ ଜାଗା? ମାନେ ଯେନ୍ଟା ବଡ଼ ଘର ହେ? ବଡ଼ ଘର ଯେନ୍ଠି हमरा ବୁଢ଼ା ବୁଢ଼ୀ କେ ପୂଜା କରି, ଓ ଜାଗା। ଓଟା ଇଶାନ କେ ହଁ, ଓଟା ଇଶାନ, ବୁଢ଼ା ବୁଢ଼ିଆ କେ ପୂଜା କରି ଏଖନ୍, ତାପରେ ଉଟା ଏଖନ୍ ଆମର ଯେ ଏଖନ୍ ଭଲ ଘର, ଶୁଭ ଘର, ଆର୍ ଆର ଘର କେ କିନା ହେଲେ ବନ୍ଧୁ କୁଟୁମ୍ବ ଆଉତା, ବହୁତ ନିଆର ଲୋକ ଆଉତା, ସବୁ ଏଟା ହତେ ବୋଲି କରି ଏକ ଧାର ଉଟା ଯେ ରଖାଯାଏ। ଉଟା ରଖାଯାଏ। ତ ଉଠେନ୍ ରଖାଗଲା ପରେ ଯେହେତୁ କରମ୍ କେର୍ 2 ଦିନ ରହି ଯାଇ କେ ମାଝୁ ମହାନ। ଅସନେ ରେଖତ୍ ନା ଉଠିନ୍ ମାନେ ଯାଇକୁନ୍ ଧୁଣା ଧୂପ୍ ନ କିଛି ଅସନ୍? ଓକର ଦୁଇଟି ବାରୁଆ ଥି ଛୁଆ ହତ୍ କିନ୍। ହଁ। ମାନେ ବିହାନେ ସିନାଇ ଆଉତା, ସିନାଇ କୁନ୍ ହେରିତ୍ ପାନି, ବହୁତ ନିଆର ଇଏ କରି କୁନ୍, ମାନେ ଧୁଆ ସଫା କରି କୁନ୍, ମାନେ ପୁରା ସିନା ନିଆର ହତେ କରି, ଠାକୁର ସିନା ନିଆର। ଆଗୁ ସିନାତା ତୁଳସୀ ପାନି, ହେରିତ୍ ପାନି ବହୁତ କିଛି ଝିମକା ଝିମକି କୁନ୍ ଆର ମାନେ ଓକର ଫୁଲ୍, ନାଲା କାଏଁ ଫୁଲ୍ ଦେ। ସକଲ ଦିନ ଫୁଲ୍ ଚେଞ୍ଜ ହେଇକି। ହଁ, ତାପରେ ଧୁନା ଧୂପ୍ ଦେଇକୁନ୍, ଦିନେ ବିନା ଖିଆ ଦିଆ, ବିହାନି, ଓକରା ଉଗା ଆଗୁ ସେବା ହତେ, ତାପରେ ଓକରା ଖାତା। ମାନେ ଓହୋ ଭିତରେ ଯୋନ୍ ବାରିଆତି କା କହେଲେ ହେ, ଦୁଇଟି ବାରିଆତି। ହଁ। ଓଖାନେ ଓକର ଆଇଁଷ ଖିଆ ଚଲତି କି ନ ନିହି? ଆର୍ ଓକର ନିୟମ ଲେ ଆଇଁଷ ଖିଆ ଚଲତେ କି ନି, ଆର୍ ଓହେ ଯେ ଯୋନ୍ ବିହୁନ ଗା ଦେଲା ହେତେ, ଧର ମକା, ମୁଗ, ବିରି, ଏହେ ଜିନିଷ କେ ଯେ ଓକରା ନି ଖାତା। ନି ଖାତା। ହଁ, ଜନ୍ଟା ଯେ ଖେସଲା ଗୁଟେ ମାନେ ବିହୁନ ମହାନ। ମାନେ ଡାଲି ବାରି ମେସି କୁନ୍ ମାନେ ସାନି କୁନ୍ ଯେ ଖାଲା। ଉଗା ଯେ ଓକର ଘରେ କେ ଲୋକ ଜନ୍ଟି ଏଖନ୍ ଦେହେରି ଆର୍ ଓକର ଯେ ସ୍ତ୍ରୀ। ଓକରା ଯାକ ଘରେ ଲୋକ ଯେ ଦେହେରି ଆର୍ ଦେହେରି ବୁଢ଼ୀ। ଦେହେରି ବୁଢ଼ୀ। ଉଗା ହିଁ ନି ଖାତା। ତାପରେ ମାଝୁ ମହାନ ଯେ କିନା କେରତେ ଯାବା ଜାଗା ହେଇକେ, ଉଟା କେତେ ଦିନ ପରେ କେରା ହେ? ଉଟା ଯେ ବାଲି କୁଢ଼ାକ ପରେ କେତେ ଦିନ ପରେ ଯାବା ଜାଗାଟା ହେ? ଏକ ଦିନ। ଏକ ଦିନ ପରେ। ଉଟା একটা ନିୟମ କରା ହେଇକେ ଯେ ଯଦି ବାରିଆତିକା ରହେଲା ହେତେ, ମାନେ ଯାକର ଦନା ମହାନ ଯେ ରାଖିଥାକତ। ହଏ, ଉଟା ଡାଲା ମହାନ ତ ରାଖଲା। ଯଦି ଠିକ ସେ ବାର ନି ମାନି ଥାକତା, ପୁରା ଗଜା ନି ବାହାରା କି, ଇଟା ସତ କଥା କି? ହଁ, ଇଟା ସତ। ଇଟା ସତ। ଓହଟ୍ ନି ଦେଖାଏ, କରମ ଠାକୁର ସତ ମିଛ ଓହଟ୍ ନି ଦେଖାଏ। ଓକରା କିନା ତେ, ଉଦୟ ଦିନ ସାରା ଭୁକେ ରହେଲା ହେତେ କି ନ? ବିହାନ ଲାଗ୍ ସାଁଝ, ମାନେ କରମ ପୂଜା ନି ସିରଲା ପର୍ଯ୍ୟନ୍ତ ଓକରା ନେ ଖାଇ ନି ପାରତା। ଓହ ସମୟ କା ଛୁଆ ଗଲା, ପାନି ପୁନା ଖାଇତେ। ତ ଇଟା ତ ରହେଲି କେ ଯାବା ଜାଗା ପ୍ରୋସେସଟା। ତାପରେ ଯାବା ଜାଗରଣ ଦିନେ ନିହାତି ନାଚ ଗୀତ ହୁଏ କି? ଉଟା ଏକଟା ଉଦିନେ ଗୀତ ଏକଟା ହେଇକେ, ଯାବା ଜାଗା ଗୀତ ବୋଲି କହନ୍। ଉଟା କିନା ଉଦିନେ ଆଙ୍ଗନା ମା, ଖାଇ ଦାଇ ସିରାଲା ସବୁ ଗୋବର କେଣ୍ଡା ସିରାଇକନ୍ ଆଗ୍ନା ମାନେ ବାହାରାତା, ଉଠିନ୍ ଲେଖତା, ଗୁଡ଼ି ମାନ ଲେଖି ଡାଲଟା ବାହାରାତା, ସବୁ ବାହାରାତା। ଉଟା ମାନେ କିନା ହିସାବେ ବାହାରା ହେଇକେ? ଜାଗାତା। ମାନେ ଯାବାଟାକେ ଜାଗା। ଯାବାଟାକେ ଜାଗାତା। ମା ବହିନ ସହ ଉଟା। ମା ବହିନ ସହ ଜାଗା ସିରାଲା ପରେ ଡାଲା ତିନ୍ ଭେଡ଼ା ନାଚ୍ ହତେକେ। ତିନ୍ ଭେଡ଼ା ନାଚ୍ ହୋଇ ସିରାଲା ପରେ ଡାଲା ଭିତରେ ଦେଖୁନ୍। ଲୋକ୍ ସକଲ VIP ହେଇଗଲା ଯେ। ଯଦି ଯାବା ଜାଗା ଯେନ୍ଟା କି ହେଲେ ହେ ନିହାତି ତିନ୍ ଆଖଡ଼ା ନାଚେ ଘୁରାକ୍ ଦରକାର, ତେବେ ଯାଇ କରମ ରାଜା ଖୁସି ହୋଇ ନେଲେ ନି। ହଏ, ହଏ। ଯଦି ଉଠିନ୍ ଅଖଡ଼ା ନାଚେଲା ନି ଜାନତ୍, ଆଜକାଲ ଆଧୁନିକ ଯୁବପିଢ଼ି କି ନା ନାଚ୍ ଗୀତ୍ କରେ ଲୋକ୍ ଲାଜା ହେତେ ଲୋକ୍। ଯଦି ନାଚ୍ ଗୀତ୍ଟା ଧରାଯାଉ ନି ହୋଇ ପାରିଲି କେ, ତାହେଲେ କିନା କରମ ରାଜା ରାଗାଇ ନ ପୂଜାଟା ଫଳପ୍ରଦ ନି ହତି କେ? ଧରାଯାଉ ନି ନାଚଲା ତିନ୍ ଆଖଡ଼ା, କିଛି ଅସୁବିଧା ହତି କି? ନି, ଉଟା ଯେ ଅସୁବିଧା କିଛି ନି, କିନ୍ତୁ ନିୟମ କିଛି ନାଚେକା ହେଇକେ। ନାଚେକା ହେଇକେ ନିହାତି। ଅହ ଦିନଟା ଯେ କରମ ଦିନଟା ଯେନ୍ଟା ବଡ଼ ପୂଜା ଦିନଟା, ଅହ ଦିନ ସକଲ ବାରବାତୀ କେସନ୍ ମାନେ ବିନା ଖାଇ ପିଇକି ରହେତା। ବିନା ଖାଇ ପିଇକି ରହେତା। 12 ମାହାନ। 12 ମାହାନ ହିଁ ରହେତା। ଦିନ ସାରା ରହେତା। ଆର୍ ଅହ ଦିନେ ମାନେ ଧର କଣ୍ଠିନ ବନା ହେଇକି ପାସେ କରମ ଗାଜା ହେଇ। ଅଖରା ବିହାନ ଦିନେ, ଜାଗରଣ ବିହାନ ଦିନେ। ଆଗ ଦିନେ ଜାଗରଣ ହେଲେ ତାର ବିହାନ ଦିନେ ବିହାନ ଅଖରା ଯାତା, ମାନେ ଓକେ ଦେଖେ ଲାଗି କରମ ଠାକୁରକେ। କଣ୍ଠିନ କର ସୁବିଧା ହେଇକି ଯେସନ୍ ଏକଟା ଡାଲ ମାନ ଦୁଇଟି ହେନିଆର ବାରଟା ଅହାଗା ଆନ୍ତା ମାନେ ସାଁଚକେ। ଆକ୍ଚୁଆଲି ଉଟା ତ ଦେଖା ମାନେ ଏଖନ୍ ସରକାର କିନା କେହେ ଯେ ଗାଛ୍ ନା କାଟା। କେତେ ଗେଲେ ଉଟା ଏଟା ଆଘୁଲେ ଚଲି ଆଉଲା ହେଇକେ, ଆଘୁ हमरा କିନା, हमरा ସକଲ ତ ପ୍ରକୃତିଲେ ସୃଷ୍ଟି ହେଲା ହିଏ ନା, ତ ଆଘୁ हमरा ଯେତ୍କି ସବୁ ଆଦିବାସୀ ଲୋକ୍ ଗାଛ୍ ଡାର୍, ପାନି, ସୂର୍ଯ୍ୟ ହଗାକେ ପୂଜା କରି ଏଖେନ୍। ତ ହଲା କିନି ଉଟା ଗାଛ୍ଟାକେ हमरा ପୂଜା କରି ଏଖେନ୍। ହଁ। ତ ହୋ ହିସାବେ କରମ୍ ଗାଛ୍ ଲେ ଦୁଇଟା ଡାର୍ କାଟା ହେଇକେ। କାଟା ହେଇକେ। ଉଠିନ୍ କେତେଟା ପାତେ ରହେକ୍ ଦରକାର? ନ ଯେସନ୍ ଡାଲ୍ କାଟା ହେଲେ ଚଲତି କେ? ନି, ଓସନ୍ ନି ଚଲତେ ଗୋଟା। ମାନେ ଅଖରା ପାତ୍ ହିସାବ କରତା, ଦୁଇଟା ଡାଲେ ଯଦି ଏକେ ସମାନ ପାତ୍ ହେ, ତାହେଲେ ଅହେଗା ମେଢ଼ କରି କହନ୍ ଓକରାକେ, ମାନେ ମେଢ଼ କରି କହନ୍ ଆନତେ। ଆନଲା ହତି କେ। ଆର୍ ଯେସନ୍ ତେସନ୍ ପାତେ ଆର୍ ଯେସନ୍ ତେସନ୍ ପାତ୍ ନି ବନତେ, ମାନେ ଯଦି ପାଞ୍ଚଟା ଲେଖା ଆହିକେ ଦୁଇଟା ଯାକ, ତାହେଲେ ଠିକ୍ ହେ। ଆର୍ ଯଦି ସାତଟା ଚଲତେ, ପାଞ୍ଚ। ମାନେ ବିଜୋଡ଼ ହିସାବେ। ବିଜୋଡ଼ ହିସାବ ଓ ବିଜୋଡ଼ି ରେତେ, ବିଜୋଡ଼ ଜିନିଷ। ଯେ ବିହାନେ ମାନେ ଲୋକ୍ ଗେଲା ହତେ, ଓକର ଗାର୍ଡିଆନ ଗେଲା ହେ କି ପାଞ୍ଚ ବନ୍ଧୁ ଗେଲା ହତେ, ଓକେ ମାନେ ବନ୍ଦାପନା କରି କୁନ୍ ରଖିଲା ହତେ ବିହାନେ। ହଁ। ଚିହ୍ନଟ କରେଲା। ହଁ, ଚିହ୍ନଟ କରେଲା ହତେ, ମାନେ ଗୋବର, ଧୂପ, ସିନ୍ଦୁର ଦେଇକୁନ୍ ପୂଜା କରି କୁନ୍ ଓକେ ମାନେ ବରଣ କରେଲା ହତେ କେ, ଓ ଗାଛ ଦୁଇଟିକେ ବରଣ କରି ରଖଲା ହତେ କେ। ତାପରେ ସାଞ୍ଜ ହେଲେ ଓକେ ଆନଲା ଏକବାର ଯତା। ଆରେକବାର ଯତା। ମା ଢୋଲ ମାଦେଲ ଲେକୁନ୍ ଗୀତ ଗାଏ ଗୀତ ଗାଏ ଯତା। ଉଖନେ ଯେ କରମ୍ ଡାଲ୍ କାଟତେ, ଉଖନେ ମା ବହିନ୍ ଗା ଶଙ୍ଖା ହୁଳହୁଳି ବଜାଇ କୁନ୍ ସକଲ ଗୀତ ଗାଇ କୁନ୍ ଶଙ୍ଖ ବଜାତା। କରମ୍ ରାଜାକେ ଆନଥି କେନ୍। ହଁ। ହେ ଯେ ଏକଟା ଗୀତ ଆହିକେ। ଓହ ଗୀତଟାକୁ ମତେ ଗେଲେ ଆଶା କରମ୍, ଓହ ଗୀତଟାକୁ ଗୀତ ଗାବା। କରମ କାଟେ ଯାଏ ରେ ହଁ କରମ ଝଲମଲ, ରାଜାର ବେଟା ଦୁଲାଲିଆ ଟାଙ୍ଗି ଝଲମଲ। କରମ କାଟେ ଯାଏ ରେ ହଁ କରମ ଝଲମଲ, ରାଜାର ବେଟା ଦୁଲାଲିଆ ଟାଙ୍ଗି ଝଲମଲ। ତ ଇଟା ତ କରମ୍ କାଟି କୁନ୍ ଆନଲେ ହା ତୋହରା। ତାପରେ ଆଖଡ଼ା ମହାନ କରମ୍ ଗାଛ୍ ଦୁଇଟାକେ ପୁତା ହଏ। ଓହ ଦୁଇଟି ଗାଛ୍‌କେ हमरा ଠାକୁର ବୋଲି ମାନି ଏଖେନ୍। ହଁ, ହଁ, ଆମର ଓହ ଦୁଇଟି। କର୍ମୁ ଧର୍ମୁ। ହଁ ନା ନି? ତ ଉଟା ତ ଦାଦା ତୋରା କର୍ମୁ ଧର୍ମୁକେ କାହିଁଟା କହେଲେ ଯେ ପୂଜା ପଦ୍ଧତି ଆମର ଯେ ଆହିକେ କରମ୍ ପୂଜା ଦିନେ କିମ୍ବା କରମ୍ ପୂଜା ମହାନ ପୂଜା ହଏ, ଆଘୁ ମହାନ ଏଟା କାହାନୀ କିହା ହଏ ଯେ କରମ୍ ଠାକୁର କଣ ଥିଲେ ସୃଷ୍ଟି ହଲା, କିନା ନିଆର କେସନ୍ ଅଖରୁ ଉତ୍ପତ୍ତି ହଲେ ରହିକେ। ଓହ କାହାନୀଟା ଏଖନ୍ କେହେଲେ ତ ବହୁତ ଲମ୍ବା ହୋଇ ଯାତି କେ। ଲମ୍ବା ହେ। ତ ଉଟା ଆରେକଟା ଏପିସୋଡ ମହାନ हमरा ତୋହର ସଙ୍ଗେ କଥାବାର୍ତ୍ତା ହବେ। ତ ଏହେ କରମ୍ ପୂଜା କେର୍ ମାନେ କରମ୍ ଡାଲ୍ ଆନି କୁହୁନ୍, ଓକେ ଗାଡ଼ି କୁହୁନ୍, ଏହେ ଯେ ପୂଜା ପଦ୍ଧତି ଆହିକେ, ତାପରେ ଆରେକଟା ଉଠିନ ଆମର ବୋଦା ବଳି ଦିଆ ହଇକେ। ଏହେ ଯେ ପଦ୍ଧତିଟା ରହି ଆଉଲା ହେକେ, ସପୋଜ ଏଖନ୍ ଆଧୁନିକ ଯୁଗ ହଲିକ୍ ଯେ ଯଦି ବୋଦା ବଳି ନି ଦେବଥି କେନ୍, ଉଟା ପୂଜା ହୋଇପାରତି ନ କେବଳ ବୋଦା ବଳି ଦେଲେଇ ପୂଜାଟା ହୋଇପାରତି କେ? ନି, ଉଟା ଯେ ବିପଦ ଖନେ ଯଦି ତୁମେ କେସନ୍ କହେବେ, ଅହନିଆର ହିସାବେ କେରଲା ହେତୁ। ଯଦି ବଦାଇ କେହଲା ହେଇସେ, କିନ୍ତୁ ବଦାଇ ଦିଆଲା ହେତେ। ଆଜି ଯଦି ସାଧାରଣ ହେନିଆର ଭକ୍ତ ପୂଜା ହୁଏ କି, ଯେବେ ତେବେ ବା ପୂଜା କରି କରମ ଠାକୁରକେ, ଯେ ପୂଜା ସମୟ ଯେ ବଡ଼ି ନିହାତି ଲାଗେ। ସପୋଜ ଏକଟି ଏହେ ବର୍ଷ ତ ହେଲା କରମ କରଲେ ହେ। କିଛି ଦିନ ପରେ ଘରେ ଏକଟି ଲୋକ୍ ନଷ୍ଟ ହେଇଗଲା, ତାହେଲେ ଆଉ ଏକ ବଛର କରି ପାରିନ ନି? ନାଇଁ, ଉଟା ନି ବନତେ କେ। ନି ବନତେ କେ? ନାଇଁ। ଯଦି ଅହ ଘରେ, ଅହ ବଂଶ ଭିତରେ, ମାନେ କାକା, ଜେଠା, ଆଇ ବଂଶ ହତେ, ଯଦି ଅଖର ବଂଶ ମାନେ ଯଦି କେଉ ମରଲା ହେ, ତ ଏକ ବଛର ବାଦେ ହିଁ ପୂଜା ମାନେ। ଏଇ ଯେ କରମ ଦିନେ ହମର କରମ ପୂଜା କେରତେ ମା ବହିନ କା ସକଲ ଲୋକ୍ ଦୀପ ଧୂପ ଜଲାତା। ହଁ। ହଉଟିନ୍ ଏକଟା, ମାନେ ଭଲ ଗୀତଟା ଗୀତକାତେ, ଯେନ୍ ଗୀତଟା ହମର ଅଡିଏନ୍ସ କା ସକଲ ଲୋକ୍ ସୁନତା ବୋଲି ଆଶା କେଲା ହେତେ ତୋହର ଲେ। ଓ ଗୀତଟା ଆଜକାଲ ବହୁତ ଜାଗା ମହାନ ନି ସୁନା ହିକେ। ଆଧୁନିକ ଯୁଗ ମହାନ ଆଜକାଲ ଆଧୁନିକ ଯୁବପିଢ଼ି ଉଗା ସକଲ ନି ଜାନଲା ହେତେ। ହଁ, ହଁ। ତ ଅହ ହିସାବେ ଅହ ଯେ କରମ ଦିନେ ଯେନ୍ଟା ମାନେ କାହାନୀ ସିରାଲା ପରେ ଅହ ଗୀତଟା ଭାଲ ନିଆର ଗୀତଟା ସୁନାଇ ଦେଲେ ବହୁତ ଭାଲ। ଉଟା ଯେ ମାନେ ବାରୁଆ ଦିଗା ବେଶୀ ଥାକତା। ଆର୍ ହମର ଯେତକୁ କର୍ମଧର୍ମ ଚ୍ୟାନେଲଟା ଦେଖେ ହେତେ, ହମର ଯେତକୁ ସବସ୍କ୍ରାଇବର କିମ୍ବା ସପୋର୍ଟର ଆହେତେ, ମାନେ ନିହାତି ଖୁସି ହତା ବୋଲି ମୁଁ ଭାବେ। ତ ଅହ ଗୀତଟା ଗୀତ। ଡାଲ ଭରିଆ କର କିଆ ଭରି ସିନ୍ଦୁର ହୋ, ଡାଲ ଭରିଆ କର କିଆ ଭରି ସିନ୍ଦୁର ହୋ। ଆମେ ଶ୍ୱଶୁର ଯାଏବଙ୍ଗ କରମେ କେସେ ବାକି ଧନୀ ଧନୀ। ଆମେ ଶ୍ୱଶୁର ଯାଏବଙ୍ଗ କରମେ କେସେ ବାକି ଧନୀ ଧନୀ। ଡାଲ କିନି ଦେ ଶ୍ୱଶୁର ଟୋପା କିନି ଦେ, ଡାଲ କିନି ଦେ ଶ୍ୱଶୁର ଟୋପା କିନି ଦେ। ଆମେ ଶ୍ୱଶୁର ଯାଏବଙ୍ଗ କରମେ କେସେ ବାକି ଧନୀ ଧନୀ।